ଆଜ୍ଞା ମାନେ ଜାନିଥିବେ ମୁଇଁ କେନ୍ ପିଲାକେ କେତେବେଲେ କହେଲି। ହଁ। ଆର୍ ବେଚେର ବେଚେର ମୁଇଁ କେତେବେଲେ ହେଲି। ହଁ। ତୁଇ ପହେଲା ତୁଇ ଚିନ୍ତା କର କେତେ କଥା କହୁଛୁ ଯେ। ହଁ, ହଁ। ହେଁ? ଆଜି ପରେ କୁଞ୍ଜ ବାହା କରିଛେ ଏଠାନେ। ହଁ। ଆରେ ତାରିଖ କାରକ ଅଛେ। ହଁ। ପରେ କାଣା କାଣା କରବା, ତୁଇ କାଣା କରବୁ? କାଁ କରବୁ? କାଣା କରବୁ ତୁଇ ମତେ? କାଣା କରବୁ? ଜାନିଛି ତୁଇ। ହଁ। ଗୁଣରେ ସରି ହେବୁ ମତେ ତୁଇ କହ। ହେଁ? ହଁ। ପହେଲା ଟିକେ କୀର୍ତ୍ତନ, ତାପରେ କହେ ତୁ। ହଁ। କିଛି କିଛି ବେଚେର ମୁଇଁ ହଉଛେଁ। ହଁ, ହଁ। ହେଁ? ହାଇ। ଏଇ! ଏଇ! ମଣିନାଥ ବନ ମୋର୍ ଚାନ୍ଦେ। ବାବୁରେ, ଅହଂ ପ୍ରକୃତି ଶୁଷ୍କସ୍ତୁ। ପ୍ରକୃତି ମାନ ମୂର୍ଚ୍ଛନ୍ତି। ଅଙ୍ଗାର ଶତ ଧେତୁନା ମଣିନାଥ ନ ମୂର୍ଚ୍ଛନ୍ତି ବଏଲା। ହେଲେ ଗୁଟେ କଥା ବାବୁ, ହଁ। ଏଇ ମଣିଷର ପ୍ରକୃତି କେଭେ ନାଇଁ ବଦଲେ। କେଭେ ନାଇଁ ବଦଲେ। ନାଇଁ ହେ? ହଁ। ବାବୁରେ, ହଁ। ଅଙ୍ଗାର ସତ୍ୱ ଧାତ୍ୱନା ମଳିନତ୍ୱ ନ ମୂର୍ଚ୍ଛନ୍ତି ବଏଲା। ଗୁଟେ କୋଇଲାକେ ଯଦି ଗୁଟେ ଗୋରସ ହାଣ୍ଡିରେ 7 ଦିନ 7 ରାତି ରଖଲେ ବି ହେ କଲା ହେଇକରି ବାହାରବା। ସେ କଲା ହେଇକରି ବାହାରବା। ହେଲେ ଗୁରସ ହାଣ୍ଡିରେ 7 ଦିନ ତକ ରଖଲେ ଗୁରସଟା ଥିବା କାଁ ଭଲ କରି? ହେନ୍ତା। ହେଟା ବି କେଚକେଚା ହେଇଯାଇଥିବା ଯେ। ହେନ୍ତା। ଏ ବିଲେ, କେନ୍ତା ଅଛେ ବାବୁ? କେନ୍ତା ଅଛେ? ବେଶୀ ଗର୍ବ ହେଲେ ବୋଲଛେ ମୋର୍ ବନି। କିଏ ଗର୍ବ ହଉଛେ? ଖାଲେ ପଡ଼ବେ ବୋଲୁଛେ। କିଏ ଗର୍ବ ହଉଛେ? ଆଜି ପରେ ମତେ କାଣା କାଣା କରବା, କାଣା କାଣା କରବା, ଏଇ ଟିକେ ଦେଖମା ଟିକେ। ଦେଖମା ଟିକେ। ଏ ବିଲେ, କେନ୍ତା ଅଛେ ବାବୁ? ମୁଇଁ ମୁଇଁ ବୋଲି କହୁଅଛୁ ତୁଇ, ମୁଇଁ ମୁଇଁ ବୋଲି କହୁଅଛୁ ତୁଇ। ମୁଇଁ ମୁଇଁ ବୋଲି କହୁଅଛୁ ତୁଇ, ମୁଇଁ ମୁଇଁ ବୋଲି କହୁଅଛୁ ତୁଇ। ବାବୁରେ, ୟୁଟ୍ୟୁବର ଭାଇମାନେ ଅଛନ୍, ଆର୍ ଉଛଲି ଗଲା ଦହି ଗୁରସ୍, ଇଟା ନାଇଁ ହେଇପାରେ। ହାଁ? ଇଟା ନ ଖାଲି। ଆର୍ ହେ ହେନ୍ତା ଅଣ୍ଟା ହଲୁଥିବା, ଆର୍ ହେନ୍ତା ବାଜୁଥିବା ଥିବ। ଆର୍ କିଛି କିଛି କୀର୍ତ୍ତନ ବିଷୟ ନାଇଁ ଜାନି ବାବୁ। ହଁ। ଏ ବିଲେ, ହଁ। ମୁଇଁ ମୁଇଁ ବୋଲି କହୁଅଛୁ ତୁଇ, ମୁଇଁ ମୁଇଁ ବୋଲି କହୁଅଛୁ ତୁଇ। ମୁଇଁ ମୁଇଁ ବୋଲି କହୁଅଛୁ ତୁଇ, ମୁଇଁ ମୁଇଁ ବୋଲି କହୁଅଛୁ ତୁଇ। ଗର୍ବ ଆରୁ କର ନାଇଁ, ଗର୍ବ ଆରୁ କର ନାଇଁ, ଗର୍ବ ଆରୁ କର ନାଇଁ, ଗର୍ବ ଆରୁ କର ନାଇଁ। ଏ ବିଲେ, ସେ ଆଜ୍ଞା କହିଲେ, ଅପେରାର ଭଜନଟେ ଗାଇବ। ଆର୍ ଗିଣକି ଗିଜା ଗି, ଆର୍ ଖିଡ଼କି ଖିଚା ଖି, ଇଟା ନ ଖାଲି ଚାଲବା। ନାଇଁ ହେଇପାରେ। ବାବୁରେ, ହଁ। କେନ୍ତା ଅଛେ ବାବୁ? କେନ୍ତା ଅଛେ? ଭକ୍ତମାନଙ୍କର ମନବାଞ୍ଛା ପରିପୂର୍ଣ୍ଣ କର, ଭଲ ଆନନ୍ଦ କୁମାର। ହରି ବୋଲ। ତାଙ୍କ ଚଲାବାଟରେ ପୁଷ୍ପ ବୃଷ୍ଟି ହଉ, ଭଲ ଆନନ୍ଦ କୁମାର। ହରି ବୋଲ। 100 ବର୍ଷ ଆୟୁଷ ଦେଇଥାନ୍ତୁ, ଭଲ ଆନନ୍ଦ କୁମାର। ହରି ବୋଲ। बोल भाई प्रेम से। ରାଧେ ଶ୍ୟାମ। ଏ ବିଲେ। ହଁ। ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ। ଗର୍ବ ଆରୁ କର ନାହିଁ। ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ। ଗର୍ବ ଆରୁ କର ନାହିଁ। ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ, ଗର୍ବ ଆରୁ କର ନାହିଁ। ବାବୁରେ, ହଁ। ଆମର ରଙ୍ଗୀନ କୀର୍ତ୍ତନ ଗୁଟେ ଧାରା ଅଛେ ବାବୁ। ହଁ। ପହିଲା ଭଜନ ଗାଇବ, ତାରପରେ ଓଡ଼ିଶୀ ଚମ୍ପୁ, ବେଶ। ତାରପରେ ଆଗକେ ଆଗକେ ଯିମା। ନାଇଁ କେଁ? ଏ ବିଲେ, ହଁ। କେନ୍ତା ଆସବା? କେନ୍ତା ଆସବା? ମହତ୍ତମ ଗୁରୁ ଅଛନ୍। ହଁ। ଗଇତି ବି ଗାଇମା। ପାଖେ ଗଠିଆ ପଲିଆ ଗୁରୁ, ମହତ୍ତମ ଗୁରୁ ଇଆଡ଼େ ଅଛନ୍। ସେ ହିସାବେ କୀର୍ତ୍ତନ କର, ଯୁଗି ପଲିଆ ଅଛେ। ଗଇତି, ଗଇତି ଗାମା, ଗାମା। ଏ ବିଲେ। ହଁ। କେନ୍ତା ଅଛେ ବାବୁ? କେନ୍ତା ଅଛେ? ତୁମରି ନାଁରେ ସକାଳ ଆରମ୍ଭ। ହଁ। ତୁମରି ନାଁରେ ଦିନ ସରେ। ଜୟ ଜଗଦୀଶ ହରେ ହରେ। ଜୟ ଜଗଦୀଶ ହରେ। ଗୀତକେ ଜାନିକିରି ବାଦ୍ୟ କେନ୍ତା ବାଜବା? କେନ୍ କେନ୍ ଗୀତ ଯାଉଛେ? ଆର୍ ବାଦ୍ୟ କେତେ ପ୍ରକାର ବାଜୁଛେ? ବେଶ। ଓଡ଼ିଶୀ ଟିକେ। ହଁ। ରଥା ମୁଇଁ ବେଜର ବେଜର ନା ହୁଏ। ମଦନ ଦାସ ସାଙ୍ଗେ ଆମର ଭାବ ଅଛେ। ଦାଦା, ତୁଇ ଖାଲି ହସୁଥିବୁ ସବୁବେଲେ ବଏଲି। ଆର୍ ତୋର ପିଲାକର୍ ମୁଇଁ ନା ଲାଗେ କେତେବେଲେ। ବଜବା ଚଟନି ଜଗାନା ଭାତେ ଖେଚଖେଚା କରିନେମି ପୁରା। ତୁମରି ନାଁରେ, ତୁମରି ନାଁରେ ସକାଳ ଆରମ୍ଭ, ତୁମରି ନାଁରେ ଦିନ ସରେ। ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ। ତୁମରି ନାଁରେ ମଣିଷ ଜନମେ। ତୁମରି ନାଁରେ ମଣିଷ ଜନମେ। ତୁମରି ନାଁରେ ମଣିଷ ଜନମେ। ତୁମରି ନାଁରେ ମଣିଷ ଜନମେ। ତୁମରି ନାଁରେ ମଣିଷ ମରେ। ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ। ବାବୁରେ, ଭକ୍ତ କହୁଛେ, ହଁ। କାଁ ବୋଲୁଛେ ବାବୁ? କାଁ ବୋଲୁଛେ? ତୁମରି ନଖରୁ ଗଙ୍ଗା ଝରେ ବୋଲି। ତୁମରି ନଖରୁ ଗଙ୍ଗା ଝରେ ବୋଲି। ହେଲା ଧନ୍ୟବତୀ। ହରେ, ଗଙ୍ଗା ହେଲା ପୂର୍ଣ୍ଣବତୀ। ହରେ, ଗଙ୍ଗା ହେଲା ପୂର୍ଣ୍ଣବତୀ। ତୁମରି ପାପକୁ ବଳି ହେଲା ବଳି। ତୁମରି ପାପକୁ ବଳି ହେଲା ବଳି। ସତୀ ହେଲା ବୃନ୍ଦାବତୀ। ସତୀ ହେଲା ବୃନ୍ଦାବତୀ। ବାବୁରେ, ହଁ। ଭଗବାନଙ୍କର ନଖ କଣରୁ ଗଙ୍ଗା ଝରୁଛେ ବୋଲିକିରି ସେ ଆଜି ପୁଣ୍ୟବତୀ ହେଇଛେ ବାବୁ। ଆଚ୍ଛା, ଆଚ୍ଛା। ଏ ବିଲେ, ହଁ। କେନ୍ତା ଅଛେ ବାବୁ? କେନ୍ତା ଅଛେ? ତୁମରି ନାଁରେ ମଲା ଗଛ ଡାଲେ, ତୁମରି ନାଁରେ ମଲା ଗଛ ଡାଲେ, ତୁମରି ନାଁରେ ମଲା ଗଛ ଡାଲେ, ତୁମରି ନାଁରେ ମଲା ଗଛ ଡାଲେ। ବତର କାଳେ ଜଳ ଝରେ। ହଁ। ଆରେ ମୁଇଁ ବଡ଼ ବୋଲେ ନା ହୁଏ। ହଁ। କାଣା କେଚକେଚା କରୁ ମୁଇଁ ଦେଖୁଛେଁ। ହଁ। ଏ ବିଲେ। ହଁ। ମୋର ବହିନୀକେ ବି ପ୍ରଶ୍ନ କରିଥିଲି। ହରେ କୃଷ୍ଣ ରାମ, ହରେ କୃଷ୍ଣ ରାମ ବାବୁ ଷଡ଼ାକ୍ଷରୀ ମହାମନ୍ତ୍ର, ହରେ କୃଷ୍ଣର ମୁଇଁ କହିଥିଲି। ସେ ଆଜ୍ଞା ଭୁଲ ବୋଇଲେ ବାବୁ। ସେ ଯାହା ବି ହଉ, ସେ ଆମର ହେନ୍ତା। ବାବୁରେ। ହଁ। ହୈକ୍ଷରେ ହଇଲା ରାଧା କନ୍ଦର୍ପ ମୋହିନୀ, ରେକ୍ଷରେ କୃଷ୍ଣଙ୍କର ତ୍ରିଭୁବନ ଜିଣି। ସ୍ନୈକ୍ଷରେ କୃଷ୍ଣଙ୍କର କ୍ରମେ ଅଷ୍ଟ ସଖା। ରାମର ତାତ୍ପର୍ଯ୍ୟ କହିବ ବୋଇଲି। ତୁମେ କେନର ପିଲା ଆନ ଯେ ଆମେ କହିଲୁ, କାଁ କରି ଦେଖାଇ ହଉଛ ଯେ ଡବୁଝାର ପିଲା ଆନିଛୁ ବୋଲିକରି? ଆଲୋ। ଆଜି ଖାଲେ ପଡ଼ମା ପରେ ଆମେ। ପୁରା ଗାଁ ଯାକର ଗୁଟେ ହେଇକରି ଆସ, ଏକଲା ମୁଇଁ ଅଛେଁ। ଏ ବିଲେ। ହଁ। ରାମର ତାତ୍ପର୍ଯ୍ୟ ଟିକେ କହିବ ବୋଲି। ପ୍ରଶ୍ନ ଉତ୍ତର ଟିକେ ହେମା ବୋଇଲେ ବୈଠକୀଟା ଭଲ ଲାଗବା। ଆଁ? ଇଟା ହଉଛେ ତାଲୁଆ ଜାଗା। ହେନ୍ତା। ପୁରା ଆମେ ହଉଛେ ମୁଡ଼େ ମହଲିଆ ଚାଲା। ତାଲା ମାନ ହେଇକରି ଯିବା। ଏ ବିଲେ। ହଁ। ଗୁଟେ ଓଡ଼ିଶୀ ଆସବା ବାବୁ। ଆସବା। ସଜନୀ। କାହିଁ ଗଲେ ଶ୍ୟାମ ଘର, କେମିତି ପାଇବ ରଜନୀ, କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ। ଓଡ଼ିଶୀ ଗାନା ମୋର୍ ମା। ହଁ, ହଁ। ବାଦ୍ୟ ବି ଆସବା। ବାସୁ। କେନ୍ତା ଅଛେ? କେନ୍ତା ଅଛେ? ଆମର ବାୟକ ମାନଙ୍କର ଧର୍ମ ଗାନା ପହେଲା। ହଁ। ଶ୍ଲୋକ ଗାନା କହୁଛେ। ପ୍ରଥମେ ଭୂମି ତିଷ୍ଠନ୍ତି ସ୍ଥାନ ଦେହି ବସୁନ୍ଧରୀ। ହଁ। ଦ୍ୱିତୀୟ ଦଣ୍ଡବତଶ୍ଚୈବ ଶ୍ରୀ ଗୁରୁ ପରମେଶ୍ୱର। ହଁ। ତୃତୀୟ ଖୋଳଧାରଞ୍ଚ ଚତୁର୍ଥେ ନାମଗାନ। ହଁ। ଏନ୍ତା ଏନ୍ତା କରି ଅଛେ। ଅଛେ। ବାଦ୍ୟ କାଣା ଅଛେ? କାଣା ଅଛେ? ପହେଲା ମା କେ ଡାକମା। ହଁ। ଯେନ୍ ମାଟିରେ ଠିଆ ହେଇଛୁ, ହଁ, ତାହାକେ ପହେଲା ଡାକିକିରି ଆଗକେ ଆଗକେ ଯିମା। ହଁ। ବୁଝଲୁ କି ନି? ହଁ, ହଁ। ସାର୍ଟଟା ଟାଇଟ୍ ଟାଇଟ୍ ଲଗେଇ ଦେଇଛେ କି ନି? କୁଚା କୁଚି ଲାଗେ। ହଁ, ଆରେ ଥର ଡବଲିଆ କେ ବି ଧରିକିରି ଆବୋ ବୋଇଲେ ଆସବା। ହଁ, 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 ଠିକ୍ କହୁଛନ୍। ହଁ, କେନ୍ତା ଅଛେ? କେନ୍ତା ଅଛେ? ବାଦ୍ୟ କାଣା ବୋଲଛେ? କାଣା ବୋଲଛେ? ଧିକ ଧିକ ରଟତ୍ତା ରଟତ୍ତା କିଡ଼ନ୍ତା କିଡ଼ତିତା କିଡ଼ନ୍ତା। ହଁ। ତଣ୍ଡ ଘଣ୍ଡ ବାଜତ ମୃଦଙ୍ଗ। ହଁ। ଥୈକ ଚକ୍ର ଦିନ୍ନା। ଆଚ୍ଛା। ଆଦ୍ୟେ ବସୁଧା ଦେବୀ ନାଗମାତା ନମସ୍ତୁତେ। ନମସ୍ତୁତେ। ନାଗମାତା ନମସ୍ତୁତେ। ବେଶ। ଯେନ୍ଟା ବି ହେବା କ୍ଲିୟର କ୍ଲିୟର ହେବା। ଆସो। ଲଟପଟ ଲଟ ପିଇ ଦେଇକିରି ଗୁନ୍ଦଲେ ହେଲେ ନା ହୁଏ। ନା ହେ। ନା ହୁଏ। ନା ହେ। ଏ ପିଲେ। ଇନା ଗୁଟେ ପ୍ରଶ୍ନ ଦେମା ଆମର ପିଲାକେ। ହଁ। ଭାଇ ବୋଲେ। ହଁ। ହେଲା ଭାଇ ବି ଯିମା। ହଁ। ଏ ଭାଇ, ତୁଇ କହେବୁ ତ ଯେ ଦକ୍ଷତା ଅଛେ ବୋଲେ। ହଁ, ହଁ। କେନ୍ତା ଅଛେ ପ୍ରଶ୍ନ? କେନ୍ତା ଅଛେ? ଆରେ ଯେନ୍ କହେବୁ, କ୍ଲିୟର କ୍ଲିୟର ଆଜ୍ଞା ମାନେ ବୁଝି ପାରୁଥିବାର କଥା। ହଁ, ହଁ। ସତ୍ୟ ଯୁଗଟା ମୁଇଁ କହୁଛେଁ। ହଁ। କେନ୍ତା ଅଛେ? କେନ୍ତା ଅଛେ? ଯେ ନନ୍ଦିନୀ ଈଶ୍ୱରଙ୍କ କୁଶ ଖାଇଥିଲା, ହଁ, ସେ ନନ୍ଦିନୀ ଈଶ୍ୱରଙ୍କ ହସ୍ତେ ବଦ୍ଧ ହେଲା। ହଁ। ତେଣୁ କରି କପିଳା ଯେ ଲାଗିଅଛି ଶିର, ହଁ, କପିଳା ତାରଣ ମୁଖ୍ୟ ହେବେ ଦିଗମ୍ବର। ଆଚ୍ଛା। ରୁଦ୍ରଗଣେ ବୃହସ୍ପତି ବାଦୀକୁ ଲଗାଇ, ହଁ, ସେ ବାଦୀ ଗୋଟିକ ସପ୍ତ ହାତ ଯେ ଅଟଇ। ବେଶ। ସେଠାରେ କିରଣ କାଣା ଦଉଥିଲେ ବାବୁ? ହଁ। ରେବା ହରିଡ଼ା ବାହାଡ଼ା କରିଣ କିରଣ, ହଁ, ନନ୍ଦିନୀ ନାମ ଯେ ନନ୍ଦ କିରଣ ଦେଇଣ। क्या बात! ନାରଦ ନାମେ ନାଦ ତହିଁରେ ରଖିଲେ। ବେଶ। ଚନ୍ଦ୍ର ସୂର୍ଯ୍ୟ ରହି ତହିଁ ଝାଇଆ ଶବ୍ଦ କଲେ ଭାଇ। क्या बात! ଇ କଳା କଳାରେ ଯେନ୍ ଯୁଡ଼େ ଦେଖୁଛୁ, ହଁ, ଇଟା ହଉଛେ ଗୁଟେ ଚନ୍ଦ୍ର ଆଉ ଗୁଟେ ହେଲା ସୂର୍ଯ୍ୟ। क्या बात, क्या बात! ଆଜ୍ଞା ମାନେ, ତାଲି ଫାଲଟା ଯଦି ଚନ୍ଦ୍ର ହେଲା ଇ ଠିକ, ହଁ, ଇଟା ଚାର ପୁର ଅଛେ, ଆଜ୍ଞା ମାନେ ଅନୁମାନ କରବେ। ବେଶ। ଇ କଳାଟା ଯଦି ଚନ୍ଦ୍ର ହେଲା, ହଁ, ଇଟା କେନ୍ ମହାପୁରୁ ଅଛେ? ବାସ୍। ତାରପରେ ଆର୍ ଗୁଟେ ପୁର ଦେଲେ ଯେ ଇଟା କେନ୍ ମହାପୁରୁ ଅଛେ? ହଁ। ତାରପରେ ଆର୍ ଗୁଟେ ପୁର ଦେଲେ ଯେ କେ ମହାପୁରୁ ଅଛେ? ଇଟା ଉତ୍ତର କେ ଉତ୍ତର ଆସବା। ଆଚ୍ଛା, ଆଚ୍ଛା। ଆର୍ ଅଯଥା ବେଜାର ବେଜାର ନା ହୋ ମୁଇଁ। ବାସ୍। ମୋର୍ ନାଁ କୁଞ୍ଜ। ଘାତ ବାଦ୍ୟ କେନ୍ତା ଅଛେ? କେନ୍ତା ଅଛେ? ଆସବା। ଆସୁ। ପ୍ରଶ୍ନ ଉତ୍ତର ହେବା। ହଁ। ଆର୍ ବାଦ୍ୟ ହେବା। ହଁ, ହଁ। ଦକ୍ଷତା ଜଣା ପଡ଼ବା। ହଁ, ହଁ। ଦଉଛ। ହଁ। ନମସ୍ତୁତେ, ନମସ୍ତୁତେ। କ୍ଲିୟର, କ୍ଲିୟର ଭାଇ। ହଁ, ହଁ। ହଁ। ଆରେ ପ୍ରଶ୍ନର ଆନ୍ସର ଦେବୁ। ହଁ। ଆରେ କାଣା ତୁଇ ଉଖୁଡ଼ାବୁ ମୋର୍ ଦେଖବି ତା। ହଁ। ଓ, ଓ। କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? ଝୁମ୍ ତାରି ତାଜିନା ତା, ଝୁମ୍ ତାରି ତାଜିନା। ଝୁମ୍ ତାରି ତାଜିନା ତା, ଝୁମ୍ ତାରି ତାଜିନା। ଝୁମ୍ ତାରି ତା ତାରି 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 ତା, ଝୁମ୍ ତାରି ତା। ନାଚ ସଜନୀ ନାଚ, ନାଚ ସଜନୀ ନାଚ, ନାଚ ସଜନୀ ନାଚ ରେ, ନାଚ ରେ, ନାଚ ରେ। ହଁ। କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? ଏ ବିଲେ। ହଁ। ସମାରୁ, ରଶ୍ମିତାକେ ଦେଖଲେ ନାଇଁ ହୁଏ। ଇଟାକେ ସବୁଦିନେ ଦେଖମା ଆମେ। ହେନ୍ତା କାଁ? ଏ ବିଲେ। ହଁ। କାନନେ କାନନେ ଋତୁରାଜ ବିରାଜେ। ହଁ। କୁସୁମେ କୁସୁମେ ମଲ୍ଲୀ ମଲ୍ହାର ସାଜେ। କୁସୁମେ କୁସୁମେ ମଲ୍ଲୀ ମଲ୍ହାର ସାଜେ। ବରଜି ବରଜି ବହେ ଶ୍ରାବଣ ଧାରା। ହଁ। ସାନି ସାନି ଧାପା ଧାପା ରେଗା ରେଗା ସ୍ୱରା। ସାନି ସାନି ଧାପା ଧାପା ରେଗା ରେଗା ସ୍ୱରା। ତରଗରେ ଧମ୍, ତରଗରେ ଧମ୍, ତରଗରେ ତରଗରେ ଧମ୍ ଧମ୍ ଧମ୍, ତରଗରେ ଧମ୍, ତରଗରେ ଧମ୍, ତରଗରେ ତରଗରେ ଧମ୍ ଧମ୍ ଧମ୍। ନାଚ ସଜନୀ ନାଚ, ନାଚ ସଜନୀ ନାଚ, ନାଚ ସଜନୀ ନାଚ ରେ, ନାଚ ରେ, ନାଚ ରେ। କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? ଏ ବିଲେ, କେନ୍ତା ଅଛ ଆଉ? କେନ୍ତା ଅଛ? ବାବୁରେ, କାଣା ହେଇଗଲା ବାବୁ? ହେନ୍ତା। ଏ ବିଲେ। ହଁ। ସେ ଭାଇମାନେ ଗୟତି ଟିକେ କହିସନ୍, ଗାଏମା। ଆରେ ଅନର ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଟିଙ୍ଗାଲି ହେଲୁ ଯେ କାର କାଣା ଗଲା। ତୋ ତ ସବୁ ସରିଗଲା, ଧନ ଗଲା, ଜୀବନ ଗଲା। ଦେଖ, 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 ଦେଖ। ଆ, ଆ, ଆ। ଆରେ ଅନର ପିଲା, ଟିଙ୍ଗାଲି ହେଲୁ ଯେ କାର କାଣା ଗଲା। ଆରେ ଅନର ପିଲା, ଟିଙ୍ଗାଲି ହେଲୁ ଯେ କାର କାଣା ଗଲା। ଆରେ ଅନର ପିଲା, ଟିଙ୍ଗାଲି ହେଲୁ ଯେ କାର କାଣା ଗଲା। ଆରେ ଅନର ପିଲା, ଟିଙ୍ଗାଲି ହେଲୁ ଯେ କାର କାଣା ଗଲା। ତୋର ତ ସବୁ ସରିଗଲା, ଧନ ଗଲା, ଜୀବନ ଗଲା। ତୋର ତ ଦେଖ, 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 ସମିଆ ତ ସରି ସରି ଗଲା। ଦେଖ, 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 ସମିଆ ତ ସରି ସରି ଗଲା। ଦେଖ, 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 ସମିଆ ତ ସରି ସରି ଗଲା। ଏ ବିଲେ। ହଁ। କେନୁ ପିଲା ଆନି ତୁମକେ ବାହାଦୁରୀ ମାରିଲେ ନାଇଁ ହେଇପାରେ ବାବୁ। କୀର୍ତ୍ତନ ଭଲ ହେବାର ଦରକାର। ଦେଖ, ଗୁଟେ ପିଅର ଆଜ୍ଞା ମାନେ କହିଥିଲେ, ଗୁଟେ ପିଅର ଗୁଟେ ଓଡ଼ିଶୀ ଗାଇବ। ହଁ। ଗୁଟେ ଚମ୍ପୁ ଗାଇବ ବୋଇଲେ। ବେଶ। ଆମେ ଯେତ୍କି ଜାନିଥିମା ଆଜ୍ଞା, ହେଲେ ବି ସେମାନେ ଆମର ପଛେ ପଛେ ଯିବାର କଥା। କାଣା ହେଲା ରେ ଇଟା, କାଣା ହେଲା? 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 ସବିତା ବନି ପାଗଳ ହେଲା। ଦେଖ, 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 ସମିଆ ତ ସରି ସରି ଗଲା। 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 ଦେଖ, ଦେଖ, ସମିଆ ତ ସରି ସରି ଗଲା। ପିଲାକେ ନା ଦେଖ। କାହାକ ବାହା କେନ୍ତା ଅଛନ୍ ଦେଖ। बोलो प्रेम से। ରାଧେ ଶ୍ୟାମ। ସଜନୀ କାଣା ହେଇଗଲା, କାଣା ହେଇଗଲା? ସଜନୀ କାଣା ହେଇଗଲା, କାଣା ହେଇଗଲା? ଏ ବିଲେ। ହଁ। ଇଟା ଭଗବାନ ଶ୍ରୀକୃଷ୍ଣକେ କହୁଛନ୍, ଶ୍ରୀକୃଷ୍ଣ କହୁଛନ୍ ବାବୁ। ହଁ। ରାଧାକେ କାଣା ହେଇଯାଇଛେ ବୋଲିକିରି। ଏ ବିଲେ। ହଁ। ନନ୍ଦର ନନ୍ଦନ ବାଙ୍କ ଚୁଲିଆ କେତେ ଖେଲୁଥିଲୁ, କେତେ ଖେଲୁଥିଲୁ। ଘରେ ଘରେ ପଶି ଗୋପାଲର ସାଙ୍ଗେ ଦହି ଚୁରଉଥିଲୁ, ଦହି ଚୁରଉଥିଲୁ। ଏ ଦେ କାନୁ ବୋଲି ମନୁ ସବୁ, ଏ ଦେ କାନୁ ବୋଲି ମନୁ ସବୁ ଗୋପୀ ଗୋପାଲ, ଯେତେ ଡାକଲେ ସର୍ କଲେ ତୋର ସର୍ ନାଇଁ ପଡଲା। ହେଇଗଲା କନ କେନେ, କାଣା ହେଇଗଲା, କାଣା ହେଇଗଲା ସଜୁଆ କାଣା? ନନ୍ଦର ନନ୍ଦନ ବାଙ୍କ ଚୁଲିଆ, କେତେ ଖେଲୁଥିଲୁ, କେତେ ଖେଲୁଥିଲୁ। ନନ୍ଦର ନନ୍ଦନ ବାଙ୍କ ଚୁଲିଆ, କେତେ ଖେଲୁଥିଲୁ, କେତେ ଖେଲୁଥିଲୁ। ଘରେ ଗୋଟେ ପଶି ଗୋପାଳ ସାଙ୍ଗେ ଦହି ଚୁରଉଥିଲୁ, ଦହି ଚୁରଉଥିଲୁ। ଘରେ ଘରେ ପଶି ଗୋପାଳ ସାଙ୍ଗେ ଦହି ତୁରଉଥିଲୁ, ଦହି ତୁରଉଥିଲୁ। ଏ ଯେ କାହ୍ନୁ ବୋଲି ମାନୁ, ସବୁ ଗପି ଗୋପାଲ। ଯେତେ ତତେ ଡାକଲେ, ସାର୍ କଲେ, ସାର୍ ତ ନାଇଁ ପଡଲା। ହଁ। କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ରଶ୍ମିତା କେ, କାଣା ହେଇଗଲା? କାଣା ହେଇଗଲା ରଶ୍ମିତା କେ, କାଣା ହେଇଗଲା? ଅନ୍ତରା କେନ୍ତା ଅଛେ? କେନ୍ତା ଅଛେ? ଦିନେ ତତେ ନାଇଁ ଦେଖିଲେ, ଅର ନାଇଁ ରୁଚୁଥାଇ, କାହ୍ନୁର ବିନେ ସୁରାଇ ଗୋ, କେତେ ରାତି ନାଇଁ ଶୁଇ, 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 କେତେ ରାତି ନାଇଁ ଶୁଇ। ଦିନେ ତତେ ନାଇଁ ଦେଖିଲେ, ଅର ନାଇଁ ରୁଚୁଥାଇ, କାହ୍ନୁର ବିନେ ସୁରାଇ ଗୋ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଆର୍ କେନ୍ତା ଅଛେ? କେନ୍ତା ଅଛେ? ଗୋପପୁର ଛାଡ଼ି।